ཨི་བོ་ཨོལ་ཨིན་ཌི་ཡ་རེ་ཌིའོ་གླེ་ཨིན། ཀ་སྟེང་ངི་ཞུ་ན་བདེ་སྐྱིད་སྒྲོལ་མ་ནི་གནས་ཚུལ་གུན་སན་ན་ཛད། རྒྱ་གར་དེ་རིང་འཇིག་རྟེན་ནི་ནང་ང་ཀོ་བིད་ཝེག་སིན་ནི་ཌོས་བྱེ་བ་100་བཏང་ཚར་ཁན་རྒྱལ་ཁབ་གྱུར་ཏེ་ནོག། ལ་དྭགས་གཞུང་ངི་སྟེ་སྲིད་སྐྱོང་གཞོན་པས་རྒྱ་གར་ཀོ་བིད་ཝེག་སིན་ནི་བྱེ་བ་100་བཏང་ཚར་ཁན་དང་ཨི་ནང་ཐར་སྐྱེལ་ལུས་ཁན་དང་ལ་དྭགས་རྒྱ་གར་རི་ནང་ང་ཀོ་བིད་ཝེག་སིན་ནི་ཌོས་དང་པོ་100་ཐོག་ནེ་100་བཏང་ཚར་ཏེ་རྒྱལ་ཁབ་དང་པོ་གྱུར་ཁན་བོ་བཀྲ་ཤིས་བདེ་ལེགས་ཞུས་ཏོག། སྤེ་ཤལ་ཌི་ཝེ་ལོབ་མེནཊ་པེ་ཀེཇ་ཅི་ནང་ལོགས་ཀ་ཧེ་ལི་པེཌ་གསར་བཞེངས་སི་ལས་སི་སྐྱར་ཞིབ་མཛད་ཅེས་ལ་རྫོང་དཔོན་ནི་ཝར་ཅུ་ཨལ་ཚོགས་པ་ཞིག་བོས་ཏེ་གསུང་གྲོས་མཛད་དེ་ནོག། རྒྱ་གར་ཀོ་བིད་དི་ཝེག་སིན་བྱེ་བ་100་བཏང་ཚར་ཁན་ནི་རྒྱལ་ཁབ་ཅིག་གྱུར་ཏེ་ནོག། འི་ལས་འགུལ་ཁག་ཅན་པའི་ནང་ང་ཞབས་ཏོག་སལ་ཁན་ཁམས་བདེ་ལས་བྱེད་པ་གུན་ལ་རླུང་འཕྲིན་ཁང་ཕྱོགས་ནེ་རྩི་བ་ཞུ་ཨིན་ཞིག་བཏང་ཡོད། ཡང་ཉམ་པོ་སན་ཁན་མི་མང་གུན་ལ་ཤངས་སྐུ་ལའང་ཅོ་ཨིན་ཞིག་ཡོད། སན་ཁན་ལྷན་རྒྱས་ཀོ་བིད་ནད་ཡམས་སི་འཇིགས་པ་ཆད་མེད་ལ་ཡོད་དེ་ནོག། ནད་ཡམས་སི་ཐག་རིང་བཞུགས་ཤེས་ལ་ཁ་ར་སལ་ཏེ་བཞུགས་ཤེས་ལག་པ་གཙང་མ་བོར་ཅེས་དང་མི་གཅིག་དང་གཅིག་གི་བར་ལ་བར་རྒྱང་བོར་ཅེས་སི་ཐབས་ལམ་ལ་མོ་གསུམ་དཀར་མེད་ལག་ལེན་ནི་ནང་ཁྱོང་བ་མཛད། ཡང་ཀོ་བིད་དེ་འགོག་ཐབས་གཅིག་ཀོ་བིད་ཝེག་སིན་ནི་ཌོས་གཉིས་ཀོ་དཀར་མེད་ལེན་ན་མཛད། ཀ་ས་ཏ་གནས་ཚུལ་གུན་ཞིབ་གསལ་མཛད་དེ་སན་ན་མཛད། རྒྱ་གར་ཀོ་བིད་ཝེག་སིན་བྱེ་བ་100་བཏང་ཚར་ཏེ་ཤར་གྲབས་སི་ནང་ཆུད་དེ་ནོག། རྒྱ་གར་གང་པོའི་ནང་ང་འི་སྒྲིག་རིམ་པོ་ཧྲུལ་ཏེ་ནོག། ལ་དྭགས་པོ་དཀགས་པོ་ཅན་ནི་ན་ས་ཞིག་ཨིན་ཨིན་ཞིག་དང་ཁམས་བདེ་ལས་ཁུངས་སི་ཝེག་སི་ནེ་ཤན་ནི་ལས་འགུལ་ཐངས་པོ་དང་ཉམ་པོ་ཧྲུལ་ཏེ་སྤེ་ར་སྟན་ཅེས་ཅན་ནི་ཕྱག་ལས་མཛད་དེ་ནོག། དག་ས་ཚུགས་པ་ལོ་18་ནེ་44་བར་རི་ལོ་ཚད་དེ་100་ཐོག་ནེ་67་དང་ལོ་45་ནེ་59་འི་བར་རི་ལོ་ཚད་དེ་100་ཐོག་ནེ་90་ཨ་ཀོ་བིད་ཝེག་སིན་ནི་ཌོས་གཉིས་ཀོ་བཏང་ཚར་ཏེ་ནོག། ལ་དྭགས་དབུས་གཞུང་མངའ་སྡེ་ཁམས་བདེ་ལས་ཁུངས་སི་རྒྱལ་ཁབ་བི་ནང་ང་ཀོ་བིད་དི་ཝེག་སི་ནེ་ཤན་བྱེ་བ་100་བཏང་ཚར་ཁན་དང་འབྲེལ་ཏེ་གཙོ་གནད་སོ་སོའི་ཀ་སྒྲིག་རིམ་གྲ་སྒྲིག་ཅོས་ཏེ་ནོག། ཡང་དག་ས་གླེ་ཨེས་ཨེན་ཨེམ་སྨན་ཁང་ཁྲིག་སེ་དང་ཆུ་ཤོད་དི་ཁམས་བདེ་གཙོ་གནས་གུན་ནི་ཀ་འོད་དང་ཉམ་པོ་དབ་ཅན་ཅོས་ཏེ་འི་ཐར་སྐྱེལ་ལུས་ཁན་བོའི་ཀ་དགའ་མོ་མཛད་དེན་ཞིག་བཏང་ནོག། ལ་དྭགས་དབུས་གཞུང་མངའ་སྡེ་སྲིད་སྐྱོང་གཞོན་པ་ཨར་ཀེ་མ་ཐུར་རི་རྒྱ་གར་རི་ཀོ་བིད་ཝེག་སིན་བྱེ་བ་100་བཏང་ཚར་ཁན་བོ་ལས་སི་དྲག་པོ་ཞིག་ཐེན་ཞིག་དང་རྒྱ་གར་རི་འི་ཐོག་ག་རྒྱལ་ཁ་ཆེན་མོ་ལེན་ཏེ་ནོག་མོལ་ཏོག། ཡང་ཁོང་ངི་ཝེག་སིན་བཏང་ཁན་འབུམ་20འི་ཝེག་སིན་བཏང་སའི་གཙོ་གནས་འབུམ་བཞི་དང་སྟོང་གསུམ་མི་ཀ་ཕྱག་ལས་མཛད་ཁན་བོ་སྟོད་ད་མཛད་ཏོག། འི་སྐབས་སི་ཀ་ལ་དྭགས་དབུས་གཞུང་མངའ་སྡེ་སྲིད་སྐྱོང་གཞོན་པས་ལ་དྭགས་སི་ཁམས་བདེ་ལས་ཁུངས་ལ་ཀོ་བིད་ཝེག་སིན་ནི་ཌོས་དང་པོ་100་ཐོག་ནེ་100་བཏང་ཐུབ་སྟེ་ལ་དྭགས་རྒྱ་གར་རི་ནང་ང་རྒྱལ་ཁག་དང་པོ་གྱུར་ཁན་བོ་བཀྲ་ཤིས་བདེ་ལེགས་ཞུ་བ་མཛད་ཏོག། ཁོང་ངི་ལ་དྭགས་པོ་རྒྱ་ཅན་ན་ས་ཞིག་གི་ནང་ང་ཁྱབས་ཏེ་ཡོད་ཁན་བོའི་བཞག་སྟེ་འི་ཐོག་ག་ལས་ཚིར་གུན་འདྲན་འདྲ་ཅོས་ཏེ་ཧྲུལ་ཐུབ་ཅེས་པོ་ཚོད་ལྟ་ཅན་ཅིག་ཨིན་ཨིན་ཞིག་དང་འི་ཐོག་ག་ཕྲངས་པོ་ལུས་ཏེ་ནོག། ཡང་ང་ཏང་ངི་ན་སའི་མི་མང་གཅིག་པོ་མན་པ་ཕི་ལོག་པ་དང་ལ་པ་དང་ནེ་པཱལ་པ་མང་པོ་ཞིག་ཡང་འི་ལས་འགུལ་ལི་ནང་ཁྱོང་ཐུབ་སྟེ་ཨིན་ནོག་མོལ་ལ་མཛད། སྲིད་སྐྱོང་གཞོན་པས་ད་ང་ཏང་ཝེག་སིན་ནི་ཌོས་གཉིས་པ་100་ཐོག་ནེ་100་བཏང་ཚར་ཅེས་སི་ཕྱོགས་ལ་ཆེན་ཞིག་བཏང་ནོག་མོལ་ལེན་ཞིག། དབུས་གཞུང་མངའ་སྡེ་གཞུང་རྩིས་གྲ་སྒྲིག་པས་ཡོང་ཅེས་ཅན་ནི་ཟླ་གུན་ནི་ནང་ང་འི་ཚད་པོ་འདྲན་འདྲ་ཅོ་ཐུབ་ཅེས་ཨིན་ནོག་མོལ་ཏོག། སྲིད་སྐྱོང་གཞོན་པ་ཨར་ཀེ་མ་ཐུར་རི་ཀོ་བིད་ཝེག་སིན་ནི་བྱེ་བ་100་བཏང་ཅེས་སི་ནང་ང་ཐར་སྐྱེལ་ལུས་ཁན་བོ་ཁམས་བདེ་ལས་བྱེད་པ་གུན་ལ་བཀྲ་ཤིས་བདེ་ལེགས་ཞུ་བ་མཛད་ཏོག། ལ་དྭགས་རང་སྐྱོང་ཚོགས་པའི་སྐུ་ཞབས་ནཱ་རེན་དར་མོ་དི་དབུ་མཛད་དེ་རྒྱ་གར་གཞུང་ངི་བྱེ་བ་100་ཅན་ནི་ཝེག་སིན་བཏང་ཐུབ་ཅེས་པོའི་ཀ་བཀྲ་ཤིས་བདེ་ལེགས་དང་ཁྲོམ་མི་ཚང་མ་ཚུགས་པ་འི་སྲོག་སྐྱོབ་ཅེས་སི་ཝེག་སིན་ལེབ་ཅུག་ཅེས་ལ་མདུན་ལ་བིངས་ཏེ་ཕྱག་ལས་མཛད་ཁན་གུན་ལ་སྟོད་ད་མཛད་ཏོག། རྒྱ་གར་རི་ཀོ་བིད་ཝེག་སིན་བྱེ་བ་100་ཌོས་བཏང་ཐུབ་ཁན་བོའི་ཀ་ཐད་པོ་མངོན་ཅུག་ཨིན་ཅིག་རྫོང་ངི་ཁམས་བདེ་དཔོན་པོ་ཆེན་མོ་གཞོན་པ་ཌོག་ཊར་མན་ཛུ་རུལ་ཧག་གི་འི་ཟུག་མོལ་ལ་མཛད། मैं डॉक्टर मंजूर, डिप्टी सीएम लेह। आज हमें बहुत अपने देश पे फख्र है, क्योंकि हमने 100 करोड़ वैक्सीनेशन मुकम्मल किया है। लोगों से गुजारिश है कि आने वाले समय में कोविड जिनका second dose due है, वो जल्दी ही सेकंड डोज खत्म करें। और हम सभी जानते हैं कि अभी कोविड हमारे बीच में है, तो Covid appropriate behaviour का इस्तेमाल करना बहुत ही लाजिमी है। जहाँ तक यूटी लद्दाख का ताल्लुक है, हमने फर्स्ट डोज में 100% कवरेज अचीव किया है और आने वाले समय में हम जल्दी ही सभी डोज 100% coverage achieve कर पाएंगे। ཡང་ཁམས་བདེ་དཔོན་པོ་ཌོག་ཊར་ཚེ་དབང་ཆོས་སྒྲོན་ལེ་འི་ཟུག་ཞིག་ག་ཁོང་རང་ཐད་པོ་མངོན་ཅུག་ག་མཛད། Sanitation Officer Dr. Tsewang Choral. Today I am really very proud that my country, India, has achieved 100 crore landmark of COVID-19 vaccination, and request the general public to please take their second dose on the due date and maintain COVID appropriate behavior. I'm really very thankful to all my health workers, right from the doctors, BMOs, MOs of CVCs, and also the field workers, ANM, nurse, data entry, and all the pharmacists, all the health workers who have contributed in making this achievement possible. རྫོང་དཔོན་སྲི་ཀཱནྟ་བྷ་ལ་སཱ་ཧེབ་སུད་སི་དེ་རིང་ཝར་ཅུ་ཨལ་ཚོགས་པ་ཞིག་བོས་ཏེ་རྫོང་ངི་ནང་ང་སི་པེ་ཤལ་ཌི་ཝེ་ལོབ་མེནཊ་པེ་ཀེཇ་སི་ནང་ལོགས་ཀ་ཧེ་ལི་པེཌ་གསར་བཞེངས་སི་ལས་སི་ནང་ང་ཡར་རྒྱས་སི་ལས་རྩིས་རི་ཐོག་ག་བསྐྱར་ཞིབ་མཛད་དེ་ནོག། ཁོང་ངི་ཉོ་མ་དུར་བུག་ཁལ་ཚེ་ནུབ་ར་དང་གླེ་ནང་ང་B-3 དང་Mi-17 ཧེ་ལི་ཀོབ་ཊར་བབས་ཤེས་ལ་ཧེ་ལི་པེཌ་གསར་བཞེངས་སི་ལས་གུན་ནི་ཀ་ཚིར་ཚིར་ལ་བསྐྱར་ཞིབ་མཛད་དེ་ནོག། ཨི་ཏུས་R&B RAW དང་གསར་བཞེངས་སི་ཨེག་ཛི་ཀིའུ་ཊིབ་ཨིན་ཇི་ནི་ཡར་གུན་ནི་རྫོང་དཔོན་ལ་ཊེན་ཌར་རི་ཚིར་ཀ་ས་ཀྱད་ཏང་ཅེས་དང་གསར་བཞེངས་སི་ལས་འགྲུལ་ལིན་ཡོད་མཁན་གུན་ནི་སྐོར་ལ་ཤད་ད་མཛད་དོག། རྫོང་དཔོན་ནི་ལས་སྡེ་གུན་ལ་ལས་གུན་ཁྲིད་ཡིག་སྤེལ་ཏེ་ཡོད་མཁན་ནང་བཞིན་ཅོ་ཅེས་ལ་བཀའ་སལ་ཏེ་ནོག། ཨ་ཟ་དི་ཀ་ཨམ་རིད་མ་ཧོ་ཚབ་དང་འབྲེལ་ཏེ་གླེ་རླུང་འཕྲིན་ཁང་དང་ལ་དྭགས་རང་སྐྱོང་ཚོགས་པ་གཉིས་ཀའི་ཟུང་འབྲེལ་ལ་ཞག་དང་ཕི་ཏོ་གནས་ཚུལ་ལི་ནང་ང་གསན་མཁན་ལྷན་རྒྱས་གུན་ནི་ཕི་ཡ་དྲི་བ་རེ་རེ་བོར་རིན་ཅིག་བཏང་ནོག། དེ་རིང་དྲི་བ། ཀོ་རོ་ན་བྷའི་རས་སི་རྒྱབ་འགལ་ལ་རྒྱ་གར་རི་ནང་ང་ཝེག་སིན་བཏང་ཅེས་ནམ་འགོ་ཟུག་སོང་ལོ་དང་ཟླ་ཤད་ད་མཛད། དྲི་བ་ཡང་ལན་ཅིག། ཀོ་རོ་ན་བྷའི་རས་སི་རྒྱབ་འགལ་ལ་རྒྱ་གར་རི་ནང་ང་ཝེག་སིན་བཏང་ཅེས་ནམ་འགོ་ཟུག་སོང་ལོ་དང་ཟླ་ཤད་ད་མཛད། ཉེ་ཞ་རང་ངི་ལན་གུན་བདུན་ཕྲག་གཅིག་གི་ནང་ལོགས་ཀ་མེལ་ rnuleh123@gmail.com། མེ་སེཇ་དང་ཝཊས་ཨེབ་མོ་བཱઈལ་ནམ་བར་ 8899592994 ཡ་All India Radio གླེ་ཁ་བྱང་ཀ་ཀ་ལ་མཛད། ལན་འགྲིག་མཁན་གུན་ནི་བར་ལ་རྒྱན་བཏང་སྟེ་རྒྱལ་ཁ་ཐོབ་མཁན་ལ་གསོལ་རས་བཏབ་ཅེས་ཨིན་ནོག། སྔ་ཞེ་ཨོག་ཊོ་བར་ཚེས་ 14 ཞག་ག་དྲི་བ། Who formed Servant of India and when? ལན་ཨིན་ནོག། གོ་པཱལ་ཀྲིཤ་ན་གོ་ཁ་ལེ། 1905 ཇུན་ནི་ཚེས་ 12། ཡང་ལན་འགྲིག་མཁན་གུན་ནི་བར་ལ་རྒྱན་བཏང་སྟེ་རྒྱལ་ཁ་ཐོབ་མཁན་ཤེ་ནེ་སེང་གེ་སྒྲོལ་མ་ཨིན་ནོག། འི་གནས་ཚུལ་གུན་ཉེ་ཞ་རང་ལྷན་རྒྱས་ལ་ཨོལ་ཨིན་ཌི་ཡ་རེ་ཌིའོ་གླེ་ནེ་གསན་ཅེས་ལ་ཕུལ་ལིན་ཅིག་བཏང་ཨིན། དེ་རིང་པུ་ལིས་སི་ཁྱོག་ཐོང་ཡུལ་དོན་ལ་གྲོངས་མཁན་གུན་ནི་དྲན་གསོའི་ཞག་གི་སྐབས་ནུབ་རའི་ SDM ལཀ་ཤི་སིང་ག་ལེ་དི་སྐྱིད་དེ་པུ་ལིས་སི་ཊེ་ཤན་ནི་གཟིགས་སྐོར་མཛད་དེ་པུ་ལིས་སི་ཁྱོག་ཐོང་ཡུལ་དོན་ལ་རང་སྲོག་སལ་མཁན་གུན་ལ་དད་གུས་ཞུ་མཛད་ཏོག། འི་ཏུས་ཁོང་ངི་ཁྱོག་ཐོང་གུན་དང་མཉམ་པོ་ཞལ་ཕྲད་མཛད་དེ་ཁོང་ངི་ཕྱག་ལས་གང་ཤན་མཛད་མཁན་གུན་ལ་བསྟོད་ད་མཛད་ཏོག། SDM མི་པུ་ལིས་སི་ཊེ་ཤན་སོ་མའི་ཁང་པ་གསར་བཞེངས་ཅོ་ཨིན་ཡོད་མཁན་ནི་གནས་ཡང་གཟིགས་སྐོར་མཛད་དེ་ནོག། ནེ་ཅར་ཀོན་ཛར་ཝེ་ཤན་ཕེ་ཌེ་རེ་ཤན་ནི་ཕིལཌ་མེ་ནེ་ཇར་སྐར་མ་བསོད་ནམས་མ་ནེཊ་ཝེསཊ་གུ་རུབ་བི་ཕྱོགས་ནེ་Earth Heroes Inspiring གཟེངས་རྟགས་2021 སལ་ཏེ་ནོག། སྐུ་ཞབས་སྐར་མ་བསོད་ནམས་མ་འི་གཟེངས་རྟགས་པོ་ལ་དྭགས་ཙོགས་སི་ས་ཆ་མཐོན་པོའི་ཀ་རིའི་སེམས་ཅན་མང་པོ་ཞིག་སྟོང་ཤེས་སི་འཇིགས་པ་ཡོད་མཁན་ཀ་ཁྲ་གཉན་དགོ་བ་ཤན་ཤང་ཀོ་གུན་སྐྱོབ་ཅེས་དང་འི་སེམས་ཅན་གུན་ཁག་ཅན་ཨིན་མཁན་ནི་ཐོག་ག་སློབ་ཕྲུག་ 300 ཙམ་མ་ཧ་གོ་དང་སྤྱི་ཚོགས་སི་ནང་ཧ་གོ་སྤེལ་ཅེས་སི་ཐོག་ག་ཕྱག་ལས་མཛད་མཁན་ཡང་ཤང་དོང་མཆོད་རྟེན་ནི་དབྱིབས་སི་ནང་ཁྱོངས་ཏེ་བཞེངས་ཅེས་སི་ནང་རོགས་གུན་དང་ཁོར་ཡུག་སི་ནང་ང་སྣ་མང་ཡོད་མཁན་གུན་སྲུང་སྐྱོབ་བི་ཐོག་ག་ཕྱག་ལས་མཛད་མཁན་གུན་ལ་ངོས་འཛིན་མཛད་དེ་Earth Heroes Award 2021 སལ་ཏེ་ནོག། སི་ཡ་ཅིན་བི་གེ་ཌི་Fire and Fury ཀོར་རི་ནང་ལོགས་ག་དེ་རིང་པར་ཏ་པུར་རི་ནང་ང་ཁམས་བདེ་ཀེམ་ཅིག་གྲ་སྒྲིག་མཛད་དེ་གནས་སའི་མི་མང་ལ་ཞབས་ཏོག་སལ་ཏེ་ནོག། འི་སྒྲིག་རིམ་པོ་ཇའི་པུར་རི་ནང་ཡོད་མཁན་གཞུང་ངི་མན་མཁན་ནི་ཚོགས་པ་བྷག་ཝན་མ་ཧཱ་བིར་བིག་ལང་ས་ཧི་ཏྱ་ས་མི་ཏི་དང་ཟུང་འབྲེལ་ལ་གྲ་སྒྲིག་མཛད་དེ་ནོག། ཡང་ཝིལ་ཅེར་ཊྲའི་སའི་ཀལ་ཧི་ཡ་རིང་ཨེཌས་དང་ཚེམ་པོ་བཏང་ཅེས་སི་མ་ཤིན་གུན་དགོས་འདོམས་ཅན་གུན་ལ་བགོས་ཏེ་སལ་ཏེ་ནོག། ནུབ་ར་ཡུལ་ལྗོངས་སི་དགོས་འདོམས་ཅན་ 712 ལ་འི་ཚོགས་པའི་འགོ་འདྲེན་ DR མེ་ཏེ་ཕྱག་ནེ་འི་ཅ་ལག་གུན་བགོས་ཏེ་སལ་ཏེ་ནོག། གནས་སའི་ཁམས་བདེ་དཔོན་པོ་དང་དམག་མི་ཁམས་བདེ་དཔོན་པོ་གུན་ནི་གནས་སའི་སྨན་ཁང་ངི་ནང་སྨན་བཅོས་དང་ཁ་ཏ་ལམ་སྟོན་གུན་སལ་ཏེ་ནོག། ནུབ་ར་ཡུལ་ལྗོངས་སི་མི་མང་གུན་ནི་འི་ཀེམ་པའི་ཀ་ནེ་ཕན་ཐོགས་ལེན་ཏེ་ཌོག་ཊར་དང་སྒེར་རི་ཚོགས་པ་གུན་ལ་ཐུགས་རྗེ་ཆེ་ཞུས་ཏོག། རྫོང་ངི་བྷ་ར་ཏི་ཡ་ཇ་ན་ཏ་པར་ཊི་ཁྲི་པ་གཞོན་པ་ཕུན་ཚོགས་དོན་གྲུབ་དང་ལས་ཚན་པ་གུན་ནི་ཉོ་མ་མུད་དང་ནི་དར་སྒམ་ཡུལ་གུན་ཉིན་མོ་བ་སྒོ་ NHPC གློག་ཁང་དང་མཐུད་ཅེས་པོ་བཀྲ་ཤིས་བདེ་ལེགས་ཞུས་ཏོག། ཡང་ཁོང་གུན་ནི་ལ་དྭགས་སི་མེམ་བར་པར་ལི་མེནཊ་དང་རྒྱལ་ཁག་གི་ BJP ཁྲི་པ་འཇམ་དབྱངས་ཚེ་རིང་རྣམ་རྒྱལ་སྡེ་དཔོན་བཀྲ་ཤིས་རྒྱལ་མཚན་དང་སྤྱི་འཐུས་དང་ BDC ཁྲི་པ་དང་ BJP གཞུང་ང་འི་སྒམ་ཡུལ་གུན་ NHPC དང་མཐུད་ཅེས་ལ་ཐུགས་རྗེ་ཆེ་ཞུ་མཛད་ཏོག། ལ་དྭགས་གཞུང་མངའ་སྡེ་ཁམས་བདེ་ལས་ཁུངས་སི་ཕྱོགས་ནེ་སྤེལ་མཁན་གསར་སྤེལ་ཡི་གེ་ནང་བཞིན་ཁམས་བདེ་ལས་ཁུངས་ལ་མདང་པོ་ཟི་ཊིབ་རི་པོརྚ་གསུམ་གླེ་ནེ་འཕྲོད་དེ་ནོག། ཡང་གླེ་ནེ་ནད་པ་གསུམ་རྒྱལ་ཏེ་ཕུད་དེ་ནོག། དག་ས་རིང་ལ་གླེ་ནང་ང་ཀོ་བིཌ་ནད་པ་ 34 ཡོད་དེ་ནོག། ཡང་ཀར་གིལ་རྫོང་ངི་ནང་ནད་པ་གཅིག་ཡང་མེད་དེ་ནོག། མདང་གླེ་གནམ་གྲུ་ཐང་ངི་ཀ་ ཁལ་ཚེ་ཅེག་པོསྚ་དང་ཨུབ་ཤི་ཅེག་པོསྚ་གུན་ནི་ཀ་མི་ཟླ་12003་མ་སི་ཀི་རི་ནིང་དང་མི་ཟླ་823་མ་ཀོ་བིཌ་བརྟག་དཔྱད་ཅོས་ཏེ་ནོག། དང་ཚུགས་པ་དགུང་ལོ་45་སང་ཆེ་ཁྲོམ་མི་80759་དང་ལོ་18་སང་ཆེ་ལོན་མཁན་071229་ཀོ་བིཌ་ཝེག་སིན་ནི་ཌོས་གཉིས་ཀོ་བཏང་ཚར་ཏེ་ནོག། ཕན་ཆེས་ཁུར་ཏེ་ཡོད་མཁན་བུ་མོ་1045་ཌོས་དང་པོ་དང་38་ལ་ཌོས་གཉིས་ཀོ་ཐོབ་སྟེ་ནོག། ཨོལ་ཨིན་ཌི་ཡ་རེ་ཌིའོ་ལེ་ནེ་གནས་ཚུལ་ཐོན་ཀ་ས་ཏ་འགྲེལ་བཤད་སན་ན་མཛད།